ܐܓܪܬܐ ܕܦܘܠܘܣ ܫܠܝܚܐ ܩܕܡܝܬܐ ܩܐ ܩܘܪ̈ܢܬܝܐ، ܩܦܠܐܘܢ ܕ6. ܐܢ ܚܕ ܡܢܘܟܘܢ ܗܘܐ ܠܗ ܕܝܘܢ ܥܠ ܚܕ ܐܚܪܢܐ، ܒܬ ܩܫܕܪ ܕܠܒܠ ܠܗ ܩܡ ܥܘܠܐ ܕܦܐܫ ܕܝܢܐ، ܘܠܐ ܩܡ ܩܕܝܫ̈ܐ؟ ܠܐ ܝܕܥܝܬܘܢ ܕܩܕܝܫ̈ܐ ܒܬ ܕܝܢܝ ܠܕܘܢܝܐ؟ ܘܐܢ ܐܚܬܘܢ ܕܝܢܝܬܘܢ ܠܕܘܢܝܐ، ܠܐ ܡܨܝܬܘܢ ܕܝܢܝܬܘܢ ܕܝܘܢ̈ܐ ܙܥܘܪ̈ܐ؟ ܘܠܐ ܝܠܗ ܕܝܕܥܝܬܘܢ ܕܐܚܢܢ ܒܬ ܕܝܢܚ ܠܡܠܐܟ̈ܐ، ܟܡܐ ܒܘܫ ܙܘܕܐ ܒܬ ܕܝܢܚ ܠܡܢܕܝܢ̈ܐ ܕܐܢܐ ܚܝ̈ܐ؟ ܗܕܟܐ ܐܢ ܐܝܬܠܘܟܘܢ ܕܘܪܫܐ ܒܘܬ ܐܢܐ ܡܢܕܝܢ̈ܐ، ܡܬܒܠܘܟܘܢ ܕܝܢ̈ܐ ܡܢ ܓܘ ܥܕܬܐ، ܐܢܝ ܕܝܢܐ ܒܘܫ ܒܨܘܪ̈ܐ. ܒܐܡܪܐ ܝܘܢ ܗܕܟܐ ܕܢܟܦܝܬܘܢ. ܠܝܬ ܓܘܘܟܘܢ ܚܕ ܚܟܝܡܐ ܕܕܐܢ ܒܝܠ ܐܚܘܢܐ ܠܐܚܘܢܐ؟ ܐܝܢܐ ܐܚܘܢܐ ܠܒܘܠܐ ܝܠܗ ܠܐܚܘܢܐ ܕܦܐܫ ܕܝܢܐ، ܘܐܗܐ ܩܡ ܠܐ ܡܗܘܡܢ̈ܐ. ܒܣ ܗܪ ܐܝܬ ܓܘܘܟܘܢ ܓܢܗܐ ܬܡܡ ܕܕܝܘܢ ܚܕ ܥܡ ܗܘ ܐܚܪܢܐ. ܐܝܬܠܘܟܘܢ. ܣܒܒ ܩܡܘܕܝ ܠܐ ܩܒܠܝܬܘܢ ܐܝܡܢ ܕܦܝܫܐ ܝܬܘܢ ܙܠܝܡܐ، ܝܢ ܐܝܡܢ ܕܝܬܘܢ ܦܝܫܐ ܥܘܠܕܝܐ؟ ܐܝܢܐ ܐܚܬܘܢ ܒܙܠܡܐ ܝܬܘܢ ܘܥܠܕܘܝܐ ܠܐܚܘܢܘ̈ܬܘܟܘܢ. ܠܐ ܝܕܥܝܬܘܢ ܕܥܘܠܐ ܠܐ ܝܪܬܝ ܡܠܟܘܬܐ ܕܐܠܗܐ؟ ܠܐ ܦܝܫܝܬܘܢ ܡܘܚܠܛܐ، ܠܐ ܙܢܝ̈ܐ ܘܠܐ ܣܓܕܢ̈ܐ ܕܨܢܡ̈ܐ، ܘܠܐ ܓܝܪ̈ܐ ܘܠܐ ܓܒܪ̈ܐ ܕܥܒܕܝ ܠܗ ܓܢܝܗܝ ܢܩܒ̈ܐ، ܘܠܐ ܕܡܟܢ̈ܐ ܥܡ ܐܘܪ̈ܙܐ، ܘܠܐ ܓܢܒ̈ܐ ܘܠܐ ܛܡܥܟܪ̈ܐ ܘܠܐ ܪ̈ܘܝܐ، ܘܠܐ ܨܪ̈ܢܐ ܘܠܐ ܚܛܘܦ̈ܐ ܒܬ ܝܪܬܝ ܡܠܟܘܬܐ ܕܐܠܗܐ. ܗܕܟܐ ܝܬܘܢ ܗܘܐ ܚܕܟܡܐ ܡܢܘܟܘܢ، ܐܝܢܐ ܐܚܬܘܢ ܦܝܫܐ ܝܬܘܢ ܗܘܐ ܚܘܠܠܐ ܘܡܩܘܕܫܐ ܒܫܡܐ ܕܡܪܢ ܝܫܘܥ ܡܫܝܚܐ ܘܒܪܘܚܐ ܕܐܠܗܢ. ܟܠ ܡܢܕܝ ܩܢܘܢܝܐ ܝܠܗ ܐܠܝ، ܐܝܢܐ ܟܠ ܡܢܕܝ ܠܐ ܝܠܗ ܡܪܐ ܝܘܬܪܢܐ ܐܠܝ. ܟܠ ܡܢܕܝ ܩܢܘܢܝܐ ܝܠܗ ܐܠܝ، ܐܝܢܐ ܠܐ ܦܝܫܢ ܬܚܘܬ ܫܘܠܛܢܐ ܕܐܘܦ ܚܕ ܡܢܕܝ. ܡܐܟܘܠܬܐ ܩܐ ܟܣܐ ܝܠܗ، ܘܟܣܐ ܩܐ ܡܐܟܘܠܬܐ، ܐܝܢܐ ܐܠܗܐ ܒܬ ܡܚܪܒ ܠܗܘܢ ܬܪܘܝܗܝ. ܦܓܪܐ ܠܐ ܝܠܗ ܩܐ ܙܢܝܘܬܐ، ܐܠܐ ܩܐ ܡܪܢ ܝܠܗ، ܘܡܪܢ ܟܐ ܐܟܠ ܚܡܐ ܕܦܓܪܐ. ܐܠܗܐ ܡܘܩܡ ܠܗ ܠܡܪܢ ܡܢ ܓܘ ܡܝ̈ܬܐ، ܘܒܬ ܡܩܡ ܐܘܦ ܐܠܢ ܒܚܝܠܗ. ܠܐ ܝܕܥܝܬܘܢ ܦܓܪܘܟܘܢ ܗܕܡ̈ܐ ܕܡܫܝܚܐ ܝܢܐ؟ ܒܣ ܫܩܠܢ ܠܗܘܢ ܗܕܡ̈ܐ ܕܡܫܝܚܐ ܘܚܝܕܢ ܠܗܘܢ ܥܡ ܦܓܪܐ ܕܚܕܐ ܙܢܝܬܐ؟ ܚܣ ܠܝ. ܠܐ ܝܬܘܢ ܒܝܕܥܝܐ ܗܘ ܕܚܝܕ ܥܡ ܚܕܐ ܙܢܝܬܐ ܒܗܘܝܐ ܝܠܗ ܚܕ ܦܓܪܐ ܥܡܗ؟ ܣܒܒ ܟܬܝܒܐ ܝܠܗ: ܬܪܘܝܗܝ ܒܬ ܗܘܝ ܚܕ ܦܓܪܐ. ܐܝܢܐ ܗܘ ܕܚܝܕ ܓܢܗ ܥܡ ܡܪܢ، ܚܕ ܝܠܗ ܥܡܗ ܒܪܘܚܐ. ܪܚܘܩܘܢ ܡܢ ܙܢܝܘܬܐ. ܟܠ ܚܛܝܬܐ ܕܥܒܕ ܠܗ ܐܢܫܐ ܠܒܕܪ ܡܢ ܦܓܪܐ ܝܠܗ، ܐܝܢܐ ܗܘ ܕܥܒܕ ܙܢܝܘܬܐ ܦܓܪܗ ܟܐ ܚܛܐ. ܠܐ ܝܕܥܝܬܘܢ ܕܦܓܪܘܟܘܢ ܗܝܟܠܐ ܕܪܘܚܐ ܕܩܘܕܫܐ ܝܠܗ ܕܒܥܡܪܐ ܝܠܗ ܓܘܘܟܘܢ، ܗܘ ܕܩܘܒܠ ܠܘܟܘܢ ܡܢ ܐܠܗܐ، ܘܠܐ ܝܬܘܢ ܕܓܢܘܟܘܢ؟ ܣܒܒ ܦܝܫܐ ܝܬܘܢ ܗܘܐ ܙܒܝܢܐ ܒܛܝܡܐ. ܗܕܟܐ ܡܝܩܪܘܢ ܠܐܠܗܐ ܒܦܓܪܘܟܘܢ ܘܒܪܘܚܘܟܘܢ، ܐܢܝ ܕܝܢܐ ܕܐܠܗܐ.